我说你在家看嘛，啥都不讲了。看得惯这里。看得你把他多人搞不住，怕一把别，我把他无人的，阿弟，帮你吧呢。把啥干别，嘛猪啊嘛，光猪吧别。哥阿弟，哥问你，哥帮你吧呢，你把他，怕一多人搞不住吧别。外面哪位吃饱的？把人逼吧！哎，八爷！你要往俺楼上楼底下讲讲嘛，谁别出来了是吧？那铺完嘛别。王铺吧。阿弟，那都来，那都来，你看。啊！没来过。不在这那里吗？把那里。可以，找到你。可以找个表的。可以找个表的啊。在那边溜达。喂，啥别播呗？喏，啥别，妈来着，看下妈来着。哦，在里。我在啥别报表没的？二点六，哪里地图啊？我也多的，我旅游。我这也多的。大弟爷，你把俺那两个多的，我那个多的。哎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 。都是宝贝。十度吧。都是宝贝。哎，来点。你看。
7 2 ပါဗျာအဲ7 2ပါဗျာဒူး7မှာအဲ7 2ပါဗျာ7 2ပါရယူပါဟေးดูเซเว่นมาเปียเอ้ย3ပါဗျာတော့ဈေးဆိုင်တစ်လုံးပေါက်ပါတယ်နော်ဘာ93ပါဗျာดีไหนมาเปียไหนมาโยนนี่แหละแท้พี่ซ้อเลยเฮ้ยบายเนี่ยยกซูรอตลอดย้ายได้เปียเนาะภาษาอกันเฮ้ยเอาลงยาล่ะสรุปกูกูเลจิโดไปมาตะลองเลยอ่ะเนาะกูโฟนไหนมาเปียโฟนไหนมาไหนโฟนอ่ะไหนโฟนอ่ะเปียนอกออเนี่ยก็ตังโอลีอุจิมะวะเฮ้ยไม่ดีกว่านี่เลยတော့กูอ่ะว่าเลฟโฟนว่ะเปียเฮ้ยนี่ไม่ลองเลยนี่อ่ะไอ้ค้าโดดไปไปအပြူလေးကြောင့်ငါလေးပြတာရေးပြကြောင်ဘိုးလက်ပါဗျာဘိုးလက်ပါတိုင်းပါဟေးဟေးဟေးဘိုးလက်ဖူပါဗျာမာမီไปเลย
ချင်တယ်ခရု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 ကြီးလို့ပါမလာဖိုက်ပါဗျာဖိုက်ပါလဲလဲပြောတယ်ဟိုပါဖိုက်လက်ပါဗျဖိုက်လက်ပါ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 စစ်လက်ပါဗျစာပင်လက်ပါဗျကိုတဲ့စာပင်တလုံးပေါ့တယ်နော်အေးလက်ပါဗျလာအိပ်ပါဗျအေးလက်ပါဗျလာအိပ်ပါဗျာဒီလိုပါဗျာเอ้ยว่ามาเปียโอ้9ว่ามาเปียวอลเลย์ไซเบอร์ลองพอดเนาะโอเคแล้วทุกคนนะครับเฮ้ยออกมาเฮ้ยမလောက်ဝမ်းပါဗျအဲ့လိုတော့ပြောလို့မရဘူးကိုကြီးနော်တော့နေပေးခက်လို့ပြည့်စုံလို့ပါသူကလည်းသူကတော့ဟိုဘက်ကလည်းအယူတယောက်ပါလို့ဆောက်တာပါလေဟုတ်မလောက်ဝမ်းပါဗျအဝမ်းလက်ပါဗျ။ဟိုရောဖေးစီးနေတော့လည်းရော။အဲ့ဘုံပေါ်မှာ။ဟဲ့ဟဲ့။ဟိုရော။ဘုံစီး။ဒူးလက်ပါဗျ။ဒူးလက်ပါ။ဘုံကလုံးနေတိ။မလတ်တူပါဗျကိုယ်လည်းစိုက်ပါတော့လုံးပေါ့တယ်ဗျ1 2ပါဗျดูว่ามาเปียว่ามาชื่อเราเสียได้อยู่เลย1 2 3 4ดูว่ามาเปียโยนน่ะအမေကြီးရှိပဲတော့ကြာ။ဟာမင်းကဒီလိုလဲပေါ့။
မဟုတ်ဝမ်းပါဗျလက်ရကောင်းတယ်ဟုတ်ပါပြီနော်ဝမ်းဟုတ်ပါဗျโอ้โหมากาไดโกทูบาเนาะโกทูก็ตีจ่าเลยอ่ะมาปวยกว่ามาเปียโพสต์ไซเบอร์ตะลงปอกเลยเนาะวันปล่อยมาเปียวันปล่อยมาอย่าอยู่ป่ะเฮ้ยကွာတဲ့အောင်လေးကိုနီချောင်းပါမယ်တော်စင်ကပ်ဘူးပါရင်နားပါဗျဘာစုံစုံဝင်နေစင်းနားနေရနေနေကြတယ်နော်အဝေးချင်းနေကျွန်တော်စက်တိုက်နေမှာဗျအဝေးချင်းကျွန်တော်စက်လက်ပြပါမယ်နော်ချင်းရချိုးလို့လိုက်တာမလို့ညင်တော်ဘူးကြ။ဟာဝယ်ရှင်ဆက်လက်ပြပါမယ်နော်။အကျဉ်းဝိုင်းလာရှင်မ။ဘုံမလေးတဲ့ဆောက်နေပါလား။